जुगे जुगे जगन्नाथ, जुगे जुगे जगन्नाथ, जुगे जुगे जगन्नाथ, जुगे जुगे बापू सदा सदा चलो रे।
चेष्टा कल भी तुम मत आज अटकई रखी पार मुझे जीवी ए आदित्य राय तार मान सम्मान इज्जत छड़ा किसी बुझे से नाना वसुंधरा को उठे देवी बिना रक्त से नदी बंध बंध पकड़ा पूर्व आज आदित्य राय हो कि से नाना वसुंधरा हो ये हेले जन आज मरिबो मोर विश्वास कथा सुनी रख तमे जदि एमिति करो ताले सब दिन पई मु ए घर छाड़ी चली देबी पाइले सरभटार दोष काम दस दिन है गोटे मुंड जाइए 5 वर्ष माँ छुआ छुआटा तुम गोटे जे सुरेखा नई बंध पड़ी चली देवी चली देवी पूर्व घर छाड़ी बरजात्री नाच तांचा करवा
ବାହାଘରଟା ଗାଁର ନେବେ ଆଉ ତୋ ସ୍ତ୍ରୀର ଓ ଝିଅ ବାହାଘର लक्ष्मी लक्ष्मी अरे वो जन्म चाहिए तो रघु मक्कू सुना अरे वो गाड़ी तक बाहर करो सीखो अरे कुआड़ करो तुम मारे अरे माने को तो क्या गाड़ी के सब बाहर कर दो बाहर कर दो गाड़ी मिनट बाहर तू अबे सुंदर सहित हाथ मिली हाँ एले बोले ना का लोगरे हो किंबा तलवार भय हो ए गाँ लोकंकर स्वार्थ पाई मु केबेले निजको आत्मबଳି देई पाइली हम कहिलो तो राजा वसुंधरा को से जदि बंधेरे बंध पकेइबो ता पादो दिटा काटी के मु बंधेरे जुड़े देबी सरकार पड़िले तू किंबा ताकू समस्त को मुस्मास कर देबी वो ना होगी आदित्य राय जमींदार आदित्य राय हैं मारे को अरे तो फिर आज तो हाकन আমরা মনে জানি না আমার নান্দি রকেটটা তাকত हैं केते तक मैं गोटा माइचर केते तक वो गाड़ी अरे हेलो मन तोर लागी जीवलो अरे तू ठीक कहला मनिया ये तो आगरडा है जीवना
মঙ্গলং পুনরিগাত মঙ্গলং সকল কাজে আলো নহয় মই ইলেক্ট্ৰিকৰ Hello, Jaime! Moro ma houri kehi nati. Hello, ta noi dila. Mue dunia ta dekhiba garu. मते गणे के 10 दिन ले फकाड़ी नहीं जानता चिंता कलानी अरे पिला ता मोला की गला आ कुकुरा पेट को गला आ बिनुआ पेट को गला ये लगी मुसोइला बले मामा बले कितने मुझले ए मां ए तो काली टिके दे मते दिए तारू पाखु गुने के मते टिके हाथ बड़ी डाकिलाली कि काली भी मते लाली आउ सही भाई हूं गोटाए हिंजीड़ा माइसिया खक्का खक्का छाड़ी भी नहीं काकू भी छाड़ी भी नहीं गोटी गोटी सब मु देखेबी अबे भाईचा अरे रोई जोड़ा जोगणीतिया हां कहलु नाईचा हौरा जोगणीतिया ए देखे ओई नाही माईचा तो माई को संगे रे कौन करिबा अरे बहुत कर दोगी अबे चलो ए हाड़ी दबा ताकू नहीं बांधी पका आउ से उइले तार दस्खतटा रखी दब हेलो हेलो पत्थरे नहीं अरे अबिना कुड़ी है एई लारी लिसी माथरे बिराडिलो मन घर कड़े लुसी बसीती इलो हेई अरे आदित्य राय तू जमती प्लान करी मो टेंडर पेपरटा तू काढी नहीं देलु आज देख तो माई किनियारो साड़ीटा मो केमती काढी दो तू जमती से दिन प्लान
ଆଲୋ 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 ମୁଁ ହିଞ୍ଜିଡ଼ା ରଙ୍ଗିଲା ନାନୀ सूरत हिंदुस्तानी लेकिन खोपड़ी पाकिस्तानी हेलो हेलो आते हेलो हेलो ମୁଁ ଇଞ୍ଜିଡ଼ା ରଙ୍ଗିଲା ନାନୀ ନା ପ୍ରମାଣ ରଖିଥିବି ନା ତୁ କାହା ଆଗରେ କହିବୁ अरे कथा देइथिली आसीबा पाई मो धन छुरी कंटा हेली मुई ततेलो हेलो हेलो सुरेखा नईटा पानी बदल लुह
अभिशाप दिया लक्ष्मी तबे मते अभिशाप दिया ए नईटा हमर हसर पगड़ा को मोरा सावडरे आजी कोई न कदम ए लक्ष्मी बाकी भाई देखी स्वप्न आज अधा रही गला लक्ष्मी अधा रही गला स्वप्न मोर समय तबे परती आनले परणतरे स्मृति सब हुए साउता समय तबे परती आनले सरगर चांदटा पाई जाइते ना कौन आगे मुह मिठा कर मुह मिठा करी भगवान कथा टे शुणे कौन मुह मिठा कर कथा मुह मिठा कर चाकरी पे तो इंटरव्यू देइतला अरे सेतिना से पास कर जाई अरे सत आ सेई भितरे सब मिला खोई देबो आ तमे खाओ न खुशीरा पता
मोचे भाई बाहेर असतील ना तो मिचा काढतो मिचा बापा से काही मिछ पाहिलो आपण ଟିକେ ଚୁପ ହେଇଯାନ୍ତୁ ବାପା ଆପଣଙ୍କୁ ଭଲ ନା ଆପଣ ଟିକେ ଚୁପ ହେଇଯାନ୍ତୁ ତ ବ୍ୟସ୍ତ ହୁଅନ୍ତୁନି ବାପା ଭାଇ ନଈଚା ପାରି ଗାଁର ଗୋଟେ ମୁସଲମାନ ଝିଅକୁ ବାହାରି ଆସିଛି मुसलमान ଝିଅକୁ ବାହାଇ ଗଲା ମୋର ମାନ ସମ୍ମାନ ସବୁ ମାଟିରେ ମିଶେଇ ଦେଲା ଆପଣ ଟିକେ ଚୁପ ହେଇଯାନ୍ତୁ ବାପା ସରୋଜ ଭୁଲ କରିଛି ଆପଣ ତାକୁ କ୍ଷମା କରିଦିଅନ୍ତୁ ବାପା ଆପଣ କ୍ଷମା କରିଦିଅନ୍ତୁ ଆରେ କାହାକୁ କ୍ଷମା କରିବି ଗୋଟେ ମୁସଲମାନକୁ ଗୋଟେ ବେଇମାନ ବିଶ୍ୱାସଘାତକକୁ ଏ ସରୋଜ ଆରେ ଏମିତି ଗୋଟେ କାମ କରିବା ପୂର୍ବରୁ ତୁ ଆମ କଥା ତମକୁ ମନେ ପଡ଼ିଲାନି ଶେଷ ତମେ ଗୋଟେ ମୁସଲମାନ ଝିଅକୁ ବାହା ହେଇଗଲ ତମେ ବାହା ବାପାକୁ ତ ବିବେକ ଟିକେ ତ ବାଧା ଦେଲେନି ହଁ ମୁଁ ବାହା ହେଇଛି ଗୋଟେ ଅଲଗା ମଣିଷ କାଧିରେ କୋଉଠି ଲେଖା ହେଇଛି ଇଏ ଗୋଟେ ମୁସଲମାନ ବୋଲି ଆଉ ଆମ ମାନଙ୍କ ଦେହରେ କୋଉଠି ଲେଖା ହେଇଛି ଆମେ ହିନ୍ଦୁ ବୋଲି
ଥର ଗୋଡ଼ ଖସି ପଥର ଯେତେବେଳେ ମନ୍ଦିରରେ ମୂର୍ତ୍ତି ହେଇପାରୁଛି, ଗାଈର ପରିସ୍ରା ଗୋବର ଯେତେବେଳେ ପଞ୍ଚଗବ୍ୟ ହେଇପାରୁଛି, ମଶୁରୀର ତୁଳସୀ ଗଛ ଚଉରା ମୂଳରେ ଯେତେବେଳେ ବୃନ୍ଦାବତୀ ହେଇପାରୁଛି, ତାହେଲେ ଏ ଝିଅ ଏ ଘରର ବୋହୂ ହେଇପାରିବନି କାହିଁକି? କାହିଁକି ନା ମୁଁ ଜଗନ୍ନାଥ ସଂସ୍କୃତିର ମଣିଷ, ମୁଁ ବ୍ରାହ୍ମଣ। କଳିଯୁଗରେ ଜଗନ୍ନାଥ ହେଉଛନ୍ତି ପୂର୍ଣ୍ଣ ବ୍ରହ୍ମ, ଯାହା ପାଇଁ ଏ ବିଶ୍ୱ ବ୍ରହ୍ମାଣ୍ଡ ଆଲୋଚନା, ସେ ହେଉଛନ୍ତି ଇଷ୍ଟ ମୋ ଜଗନ୍ନାଥ। ଯୋଉ ଜଗନ୍ନାଥ ନାଁକୁ ନେଇ ସାରା ଓଡ଼ିଶା ଜାତି ବେପାର କରିବାକୁ ପଚାରି ଆପଣ ସେଇ ଜଗନ୍ନାଥଙ୍କ କଥା କହୁଛନ୍ତି ନା? ଯଦି ସେ ହିନ୍ଦୁ ସମାଜର ଆରାଧ୍ୟ ଦେବତା, ତାହେଲେ ତାଙ୍କ ନାଁରେ ହଉଥିବା ବୈଜ୍ଞାନିକ ବନ୍ଦ କରିଦିଅନ୍ତୁ। ଧର୍ମ ନାଁରେ ଡିମିନି ପିଟୁଥିବା ସେ ବଡ଼ ପଣ୍ଡାମାନଙ୍କୁ ବନ୍ଦ କରିଦିଅନ୍ତୁ। ବାପା, କଥାରେ ପା ଅଛି, କଟକରେ ରାତି ନାହିଁ କି ପୁରୀରେ ବି ଜାତି ନାହିଁ। ତା ନଥିଲେ ଗୋଟିଏ କୁଡ଼ିଆରେ ବ୍ରାହ୍ମଣ ଚଣ୍ଡାଳ କଣ ରୌକତ୍ରାଣୀ ପିଇ ପାରିଥାନ୍ତେ ବାପା? ପିଇ ପାରିଥାନ୍ତେ? ବାପା ଭାଇ ଠିକ କହୁଛନ୍ତି, ବାପା ଭାଇ ଠିକ କହୁଛି। ନମସ୍କାର ଭାଇକୁ, ତମ ଭାଇକୁ ଛାଡ଼ି ଦିଅ ବାପା, ଭାଇକୁ ଛାଡ଼ି ଦିଅ। ମୁଁ କାହାକୁ ଭୁଲ ଦେବି? ମୁସଲମାନ ଘରେ ଜନ୍ମ ହେବା ମୋର କଣ ଭୁଲ? ହେଲେ ବାପା, ମୁଁ ମୁସଲମାନ ଘରେ ଜନ୍ମ ହେଲେ କଣ ହେଲା? ମୁଁ ହିନ୍ଦୁ ଘର ସଂସ୍କୃତି ପରମ୍ପରାକୁ ଭଲ ପାଏ, ଭକ୍ତି କରେ, ପୂଜା କରେ। ଆମ ରମଜାନ ମାସ ଶେଷରେ ଆପଣମାନେ ଚାନ୍ଦକୁ ଦେଖି ବ୍ରତ ପୁରା କରନ୍ତି, ଆମେ ବି ସେମିତି ଚାନ୍ଦକୁ ଦେଖି ବ୍ରତ ପୁରା କରିଥାଉ। ଆଉ ମାସ ଶେଷରେ ଆମେ ଯେମିତି ଆଣ୍ଠୁ ମାଡ଼ି ଆଲ୍ଲାହକୁ ଡାକିଥାଉ, ଆପଣମାନେ ବି ସେମିତି ଆଣ୍ଠୁ ମାଡ଼ି ହାତ ଦିଟା ଟେକିକି ଜଗନ୍ନାଥକୁ ଭକ୍ତି କରିଥାନ୍ତି। ସବୁ ପରେ ବି ମୁଁ ଜଗନ୍ନାଥଙ୍କ ସ୍ୱପ ଜାଣିଛି, ଲକ୍ଷ୍ମୀ ପୁରାଣ ଜାଣିଛି, ଓଡ଼ିଆ ଘର ସବୁ ଜାଣିଛି। ଶୁଣିବେ ବାପା, ଶୁଣିବେ? गोटे मुसलमान को गोटे बेईमान विश्वासघातक ता सहित मोर कौनसी संपर्क नहीं, कहीं से परिवार मरी जाए मोर निष्पत्ति एवं तमें शुण तम तम भाई को सुधी पिला बेल पता मोर सब हड़िया जाति सहित तुम जगह बस मुझे थर झाड़ा फेरी तुम मोर तुम निज हाथ में पोची दियो। आज केमी बापा केमी आज से जंगटा को काटी दौच बापा काटी दौच मोर गला हम तुम समस्ते मिसी मत मारी आम समस्या हाथ जोड़ी आपण पाखे नेहुरा बापा सरस को क्षमा कर दियो बापा सरस को क्षमा कर दियो ना मो कहानी बापा नुहे कि मोर केही पुआ ना आसन
আজি ଠାରୁ ତୁ ଏ ଘରର ଏରୁଣ୍ଡି ବନ୍ଧ ନେଇବୁନି ଏ ଘରେ ତୋର ଛାଇ ପଡ଼ିବନି। ନାଇଁ ବାପା ନାଇଁ ଆରେ ଶୁଣ ଏଇ ଯେ ବହୁତ ଦିନ ଆଗରୁ ମୁଁ ଗୋଟେ କୋକେଇ ତିଆରି କରି ରଖିଛି। ସେ କୋକେଇ ଆଜି ହିଁ ବାହାରିବ। ଶାରଦା ମହାପାତ୍ର ହଉ କି ସରୋଜ ମହାପାତ୍ର ହଉ ନିଷ୍ପତ୍ତି ତୋ ହାତରେ। ଆରେ ସାଙ୍ଗ ଆରେ ଘରୁ ସେ କୋକେଇଟା ନେଇଆ କାହିଁକି ନା ଆଜି ଏ ଘରୁ କିଏ ଜଣେ ମରିବ। ବାପା ନାଇଁ बापा तम तुंडा जुतुंडा बापा तम मते अभिशाप दियो ए गुलांगटा जल्दी मरी जाऊची बापा गला पर तमे माने समस्या मते शुद्धि हे जीव आ मुंडरे कुंड देई गादे पड़िबो आ ए दांदा दुरे टिके गोबर पानी सीसी दबो ଆଉ ଶେଷରେ ମୋ ପାଇଁ ଦିକବା ଲୁହ ଢାଳିଦେବ ବାପା ଲୁହ ଢାଳିଦେବ କାହିଁକି ନା ଏ ସହଜ ପତଟା ଏ ଘର ପାଇଁ ମରି ଯାଇଛି। ପିତୃ ସତ ପାଣି ରାମ ତଳେ ବନବାସ କଥାରେ ଦଶରଥ କଲେ କେଉଁ ଦୋଷ। ପିତୃ ସତ ପାଣି ରାମ ତଳେ ବନବାସ କଥାରେ ଦଶରଥ କଲେ କେଉଁ ଦୋଷ। ଭୁଲ କରି ନିଜେ लुहर सगरा तेरी
নিয়া লাগিছি মহাদেব এ নানা ভাই ছাতিরে নিয়াটা পুষ্প পুষ্পে করেছি বরবাদ করছে তোমাকে মো পুক মারিনিকে মরতে মারিছে মো বংশ বুনিয়াদিকে মারিছে মাইনো মেরি মাইনে सर पूरा सर को हम कीजिए तू सर थोड़ा सा हटा तो किसी मालूम सर अपना नाम से बोल जाई पूरा हम की दो सर टोकीरा भाई साहब सब ना तो मौके बाबू सर टोकीरा को उठा ले सर टोकीरा को उठा उठा काटा कोला अरे सदा कोई मारना ले अबे तो हाथ में खाके मारना ले अबे तो धूली पर मारना ले सर मायोस तेरी माये लोग मुझे नाना भाई बसु तुम मोर गोटे निमक हराम बसु मोर रास्ता से पंक्ता हो छिड़ा ମୁଁ ତାକୁ ବଡ଼ ଦାଣ୍ଡରେ ଠିଆ କରିଦେଇଛି ମାଇଲୋ ଫେରି ମାଇରି ଖୋଜ ମହାଦେ ସେ ଆଦିତ୍ୟ ରାୟର ୱିକ୍ ପଏଣ୍ଟଟା ଖୋଜ मिलगला सर तुलसीपुर गाँव से आदित्य राय को सरपंच करते सर ताले ऑर्डर दियंतु सर से थोड़ा को हाणी देबे নাই ମୁଁ ହଉଛି ଚାଲି ହେମେ ପାର୍ଟି ପାୱାର ଥିଲେ ବି ତା ଛଡ଼ା ମଦ ମୃତ୍ୟୁ ଚିଟଫଣ୍ଡ ଟଣେଇ କରେ
ଏସବୁକୁ ନେଇ ସିବିଆଇ ଯୋଉ ତନାଘନା କରୁଛି ଏ ସିଚୁଏସନରେ ଯଦି ଆଦିତ୍ୟ ରାୟକୁ ମାରିଦେବା ତାହେଲେ ଆମମାନେ ପୁରାପୁରି ଫସିଯିବା। ଫସିଯିବେ ସାର୍, ବସିବାକୁ ତାଗିଦ ଦେଲେ ଆପଣ ପୁରାପୁରି ଫସିଯିବେ। ଏମାନଙ୍କ ପୁଅ ବୋଲି ସେ କଣ ଏମିତି ଅରାଜକତା କରିବ? କହୁନି ସାର୍, ଏ ଗାଁରେ କହୁଛି, ଏ ଗାଁର ଲୋକମାନେ କହୁଛନ୍ତି। ତାହେଲେ ଠିକ ଅଛି ତମେ ଆସିବ। মিঠা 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 সে ছোড়াটাকে ফিনিশ করদেবে। ঘটনা ভাবি আতঙ্কে নিয়া মারিছি নিয়া আইবকে তা কথা তো মুখে ছাড়বে, সেইটাকে মু হ্যান্ডেল করবে। দেখা সে টকিটা ঠিক দেখাবো আমার নিশা পড়ি হেলে সে টকিটা কিয়ে ସାର୍ ଆମ ଗାଁ ମୁସଲମାନ ସାଇଡ ହେଲେ ସାର୍ ତା ବାପା ମା କେହି ନାହାନ୍ତି। ମହାନ୍ତି ସାର୍ ହେଲେ ସାର୍ ସରପଞ୍ଚ କଥାଟା my nose, very my nose। ମହାନ୍ତି ସାର୍ ଆମ ଲୋକମାନଙ୍କୁ ଲଗେଇ ସବୁ ଗାଁରେ ବାଲି ଗୋଡ଼ି ସିମେଣ୍ଟ ପକେଇ ଦିଅ, ରାସ୍ତା ଗୁଡ଼ା କମ୍ପ୍ଲିଟ୍ କରିବା ପାଇଁ। ଆଉ ଯୋଉ ଗାଁରେ ଇଲେକ୍ଟ୍ରି ନାହିଁ ସେ ଗାଁରେ ଲାଇନ୍ର ବ୍ୟବସ୍ଥା କରିବା ପାଇଁ ତାର ଖୁଣ୍ଟି ପକେଇ ଦିଅ। ଆଉ ଲୋକମାନଙ୍କୁ କହିଦେବ ନାନା ଭାଇର ଅର୍ଡର, କାମଟା ଶୀଘ୍ର ହବା ଦରକାର। ହେଲେ ମୁଁ ବୁଝିପାରୁନି ଏଇଟା ପଞ୍ଚାୟତ ଇଲେକ୍ସନରେ କେତେ ଟଙ୍କା ଏମିତି କମେଇବେ? ପଇସାକୁ ବର୍ବାଦ କରିବାକୁ ଚାହୁଁଛ? କାଟା ଆରେ ଇଲେକ୍ସନ ହବ, ତମେ ମାନେ ୱିନ୍ କରିବ, ତାପରେ ବାଲି ଗୋଡ଼ି ସିମେଣ୍ଟ ତାର ଖୁଣ୍ଟି ଯୋଉଠୁ ଆସିଲା ପୁଣି ସେଇଠିକି ଫେରିଯିବ। ଏ ମଙ୍କି ହେଲେ ମୁଁ ବୁଝିପାରୁନି ମହାନ୍ତି, ଆମ ଗାଁ ପ୍ରୋଗ୍ରାମ ଗୁଡାକ ସବୁ ଯେ ତୁଳସୀପୁର ଗାଁ ଲୋକ ଜାଣୁଛନ୍ତି କେମିତି? ହ୍ୟାଲୋ କଥାରେ ନାହିଁ ଏ ଘସର 15 ଘସର ଆହୁରି ଘସର ପାଣି, ତମେ ଯୋଉ ପେଇ ନସର ଫସର ଆମେ ସେଇ କଥା ଜାଣି। ସାର୍ ମତେ ମାରି ଦଉଛୁ ସାର୍, ମତେ ବଞ୍ଚାନ୍ତୁ ସାର୍। ଆରେ ରଙ୍ଗିଲା କଣ ହେଇଛି? ଆଇ ଏଇଟା ପାମୁଳ ମଞ୍ଜି, କଥାରେ ନାହିଁ ଏ ମଣ୍ଡାବର ଗଛ ଛାଇ, ମଣ୍ଡାବର ଗଛ ଛାଇ, ଏ ନାଣ୍ଡିକି ଘେନି ମୁଁ କି ଘର କରିବି, ନାଣ୍ଡି ତ ବିଛଣା ଖାଇ। ଆରେ ବୁଝିଲୁ ମେନ୍ତିରି, ଏଇ ହେଲା ମୂଳ ମଞ୍ଜି, ଏଇ ହଉଛି ଏ ଘର ମାଉସୀ, ସେ ଘର ପିଇସି। ତାହେଲେ ସେ ତୁଳସୀପୁର ଗାଁ ଲୋକକୁ କହିଛୁ ମରିବୁ ଶୁଣାନ୍ତୁ। ଏଇଟା କଥାକୁ ଶୁଣ ଭଲ ଭାବରେ ବୁଝ। ନାଇଁ ନାନୀ ମତେ ଧରିବା ପାଇଁ ଛାଡ଼ିଦେ ନାନୀ, ମୁଁ କିଛି କହିନି କାହାକୁ, ଛାଡ଼ିଦେ ନାନୀ, ଛାଡ଼ିଦେ। ହ୍ୟାଲୋ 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 ମୋ ନା ହିଜିଡ଼ା
ଆରେ ଏମିତି ସେଦିନ ମୁଁ କେତେ ଲୋକଙ୍କ ଗୋଡ଼ ଧରିଛି, କେତେ କାହାକୁ ନେଉରା ହେଇଛି। ଏ ବାବୁ ଏ ମତେ ଟିକେ ନେଇଯା, ଏ ମା ମତେ ଦିଟା ଖାଇବାକୁ ଦିଅ। ହେଲେ ହେଲେ କେହି ବି ମୋ କଥା ଶୁଣିଲାନି। ମତେ କଣ କଲେ ଜାଣିଛୁ? କଇଟା ମାଇଲେ ବେ। ଜମା ଛାଡ଼େନି ଜାଣି ତାକୁ, ଛଡ଼ାକୁ କୁତ୍ତା ନା କାମ ମତେ ଧରିକ ପାଇଁ ଛାଡ଼ିଦେ। ମୁଁ ବସିବାକୁ ଚାହୁଁଛି, ମୁଁ ଛାଡ଼ିବେ ତତେ ଆଜି ଦଉଛି ରାହାରା। Okay, Dad, what is the Okay, Dad, I'll see you. Yes. Okay. Sutaku sutare chhodile. ଆସ Ao hasu hasere chhodile. E ghara. Ao gharaku ghorare chhodile. ଚାଲ Ayo jallo. ଆସିଯିବ ନା ମୋ ଅବସ୍ଥା ସାଂଘାତିକ କରିଦେବ।
ବିଲରେ ପଶି ସବୁ ଫସଲ ଖାଇଛି। ଖାଇଗଲା ଖାଉ ଆଉ ତାର ତ ଜମି ବାଡ଼ି ଅଛି ଚାଷ କରି ଖାଇବ। ହଉ ଠିକ ଅଛି, ଭାଇକି କହି ତୋ ପିଠରେ ଯଦି ଚମଡ଼ା ନ ଛଡ଼େଇ ଦେଇଛି ତାହେଲେ ତୁ ମତେ କହ। अरे तुमको कहू मु मार खाइले तो पिठे लोड़ा फाटी जाए आ मो आखिरे लुहा आसिले तो आखिरे पर लुहा आसी जाए आ मु न खाइले तो पेटू पर दाना रुचनी कान्हू मीरा देखिलु देखिलु ना तो पाइए 5 जण काणे केमिति देखिलु ये 5 पिल दे ना तो बाहु मगर भिड़ी दो ना ओठरे ओठ देहरे देह मिश्री देना मीरा तू कौन भाबिଛୁ ଆମେ ଭଲ ପାଉଛେ ବୋଲି ଏ ସମାଜରେ ପାପ କରିବା କାନୁ ଓ ଭଲ ପାଇବା ତ କାଇଁ ପାପ ହେଇଗଲା ପାପ ମୁଁ କରିଛି ନା ମୀରା ପାପ ମୁଁ କରିଛି ବାମନ ହୋଇ ଚାନ୍ଦକୁ ହାତ ବଢ଼େଇଛି पृथ्वी के आकाश को हाथ बढ़ेছি मीरा तू मते भूली जा मीरा तू मते भूली जा केमिति भूली जेबे तो तो फलो पाउची मना देइची तो भूली जा को हबो कानू तो भूली जा को हबो ता नहले सुरेखा नईटा उठानी बहिबो बच्चा पूरी चप चप करिवो सोई पाइटा लाल हे जीव लाल ए मीरा आ तू आके लो देखिले ना ए कानूटा मरी जीव लो मीरा कानूटा मरी जीव तू भी तो बिना मरी जीवी कानू ए कानूर वंश परंपरा मीरा रो जीवन ता हृदय रो स्पंदन ताको थाले से भूली जेबो केमिति तो भूली जीवा को हबो ना मीरा कानू तो भूली जीवा को हबो कारण आकाश और पृथ्वी मिलन असंभव आकाश और पृथ्वी मिलन महाप्रलय महाअंत तू चली जा मीरा तू चली जा तू ठीक अछि चली जेबे बहुत दूर को चली जेबे और जत्ते बड़े तू तो मीरा को देखिबा को पाइबुनी पाइबु त मोला
किए आसी मना
Oh